Tapphativītajātīnaṃ dibbamantāgadaṃ viya, yaṃ nāseti vidaṃ ghoraṃ sesaṃsāpi parittayaṃ. Anāgatamahi sabbattha sabbadā sabbapāṇinaṃ, sabbasopi nivāreti parittaṃ taṃ bhaṇāma he. Dibbamantāgadaṃ na hi mandiyaṃ na sevati. Tapphativītajātīnaṃ လျင်သောအဆိပ်ရှိသော မြွေခပ်သိမ်းတို့၏ ghoraṃ ပြင်းစွာသော visaṃ အဆိပ်ကို nāseti viya ဖျက်ဆီးသကဲ့သို့ evaṃ တထာ ထိုအတူ yaṃ khaṇaparittaṃ အကြင်ခဏသို့ ပရိတ်တော်သည် sabbattha အလုံးစုံသော anāgatamahi အာဏာတော်၏နှံ့ရာဖြစ်သော စကြာကုဋေ စကြာဝဠာကုဋေတစ်သိန်း၌ ṭhitānaṃ တည်ကုန်သော sabbapāṇinaṃ ခပ်သိမ်းသောသတ္တဝါတို့၏ visaṃsa အဆိပ်ကိုလည်းကောင်း asesaṃ အကြွင်းမရှိသော parittayaṃsāpi ဘေးရန်ကိုလည်းကောင်း sabbattha ခပ်သိမ်းသော ခပ်သိမ်းသောကာလ၌ sabbasopi ခပ်သိမ်းသောအခြင်းအားဖြင့် nivāreti တားမြစ်တတ်၏။ Taṃ parittaṃ ထိုခဏသို့ပရိတ်တော်ကို ဟေ သူတော်ကောင်းတို့ မယံ ငါတို့သည် bhaṇāma ရွတ်ကြကုန်အံ့။ Virūpakkhehi me mataṃ mataṃ erāpathehi me, sakyaputtrehi me mataṃ mataṃ kaṇhagotamakehi ca. Virūpakkhehi ဝိရူပက္ခနဂါးမင်း၏အမျိုးဖြစ်သောနဂါးတို့နှင့် saddhiṃ တကွ me ငါ၏မtaṃ ချစ်ခြင်းသည် hotu ဖြစ်စေသတည်း။ Erāpathehi ဧရာပထနဂါးမင်း၏အမျိုးအနွယ်ဖြစ်သောနဂါးတို့နှင့် saddhiṃ တကွ me ငါ၏မtaṃ ချစ်ခြင်းသည် hotu ဖြစ်စေသတည်း။ Sakyaputtrehi စក្ယဗုဒ္ဓနဂါးမင်း၏အမျိုးအနွယ်ဖြစ်သောနဂါးတို့နှင့် saddhiṃ တကွ me ငါ၏မtaṃ ချစ်ခြင်းသည် hotu ဖြစ်စေသတည်း။ Kaṇhagotamakehi ca ကဏ္ဍဂေါတမနဂါးမင်း၏အမျိုးအနွယ်ဖြစ်သောနဂါးတို့နှင့်လီ saddhiṃ တကွ me ငါ၏မtaṃ ချစ်ခြင်းသည် hotu ဖြစ်စေသတည်း။ Apādakehi me mataṃ mataṃ dvipādakehi me, catuppadahi me mataṃ mataṃ bahuppadahi me. Apādakehi အခြေမရှိသောသတ္တဝါတို့နှင့်လီ saddhiṃ တကွ me ငါ၏မtaṃ ချစ်ခြင်းသည် hotu ဖြစ်စေသတည်း။ Dvipādakehi အခြေနှစ်ချောင်းရှိသောသတ္တဝါတို့နှင့်လီ saddhiṃ တကွ me ငါ၏မtaṃ ချစ်ခြင်းသည် hotu ဖြစ်စေသတည်း။ Catuppadahi အခြေလေးချောင်းရှိသောသတ္တဝါတို့နှင့်လီ saddhiṃ တကွ me ငါ၏မtaṃ ချစ်ခြင်းသည် hotu ဖြစ်စေသတည်း။ Bahuppadahi များသောအခြေရှိသောသတ္တဝါတို့နှင့်လီ saddhiṃ တကွ me ငါ၏မtaṃ ချစ်ခြင်းသည် hotu ဖြစ်စေသတည်း။ Mā maṃ apādako hetti, mā maṃ hetti dvipādako, mā maṃ catuppado hetti, mā maṃ hetti bahuppado. Apādako အခြေမရှိသောသတ္တဝါသည် maṃ ငါ့ကို mā hetti မညှဉ်းဆဲစေသတည်း။ Dvipādake အခြေနှစ်ချောင်းရှိသောသတ္တဝါသည် maṃ ငါ့ကို mā hetti မညှဉ်းဆဲစေသတည်း။ Catuppadahi အခြေလေးချောင်းရှိသောသတ္တဝါသည် maṃ ငါ့ကို mā hetti မညှဉ်းဆဲစေသတည်း။ Bahuppado များသောအခြေရှိသောသတ္တဝါသည် maṃ ငါ့ကို mā hetti မညှဉ်းဆဲစေသတည်း။ Sabbe sattā sabbe pāṇā sabbe bhūtā ca kevalā, sabbe bhadrāni passantu mā kiñci pāpamāgamā. Kevalā အကြွင်းမရှိကုန်သော sabbe ခပ်သိမ်းကုန်သော sattā ca သတ္တဝါတို့သည်လည်းကောင်း၊ sabbe ခပ်သိမ်းကုန်သော pāṇī ca pāṇā ca ထွက်သက်ဝင်သက်ရှိသောသတ္တဝါတို့သည်လည်းကောင်း၊ sabbe ခပ်သိမ်းကုန်သော bhūtā ca ထင်ရှားရှိသောသတ္တဝါတို့သည်လည်းကောင်း၊ sabbe ခပ်သိမ်းကုန်သောသတ္တဝါတို့သည် bhadrāni ကောင်းသောအာရုံတို့ကို passantu မြင်စေကုန်သတည်း။ Kiñci တစုံတယောက်သောသူသို့ pāpaṃ မကောင်းကျိုးသည် mā āgamā မရောက်စေသတည်း။ Appamāṇo buddho appamāṇo dhammo appamāṇo saṅgho pamāṇavantāni siriṃsapāni ahi vicchikā satapadī uṇṇanābhī sarabū mūsikā. Buddho ဘုရားကျေးဇူးတော်သည် appamāṇo အတိုင်းအရှည်မရှိ၊ dhammo တရားကျေးဇူးတော်သည် appamāṇo အတိုင်းအရှည်မရှိ၊ saṅgho သံဃာကျေးဇူးတော်သည် appamāṇo အတိုင်းအရှည်မရှိ၊ ahi မြွေလည်းကောင်း၊ vicchikā ကင်းမြီးကောက်လည်းကောင်း၊ satapadī ကင်းခြေများလည်းကောင်း၊ uṇṇanābhī ပင့်ကူလည်းကောင်း၊ sarabū သစ်တုလည်းကောင်း၊ mūsikā ကြွက်တို့လည်းကောင်း၊ siriṃsapāni ကိုယ်ဖြင့်တွားသွားတတ်ကုန်သော imāni ဤသတ္တဝါတို့သည် pamāṇavantāni အတိုင်းအရှည်ကိုပြုတတ်သော ကိလေသာရှိကုန်၏။ Katā me rakkhaṃ kataṃ me parittaṃ paṭikkamantu bhūtāni. Sohaṃ namo bhagavato namo sattannaṃ sammāsambuddhānaṃ. Khandhasuttaṃ niṭṭhitaṃ. Me ငါသည် rakkhaṃ အစောင့်အရှောက်ကို katā ပြုအပ်ပြီ။ Parittaṃ အရန်တာကို katā ပြုအပ်ပြီ။ Bhūtāni ရန်သူဖြစ်သောသတ္တဝါတို့သည် paṭikkamantu ဖယ်စေကုန်သတည်း။ သော ahaṃ ထိုငါသည် bhagavato မြတ်စွာဘုရားအား namo ရှိခိုးပါ၏။ Sattānaṃ ခုနှစ်ဆူကုန်သော sammāsambuddhānaṃ ဝိပဿီ အစရှိကုန်သော မြတ်စွာဘုရားတို့အား namo ရှိခိုးပါ၏။ Khaṇṇasuttaṃ ခန္ဓသုတ် ပရိတ်တော်သည် niṭṭhitaṃ ပြီးပြီ။